ཚང་མ་ལ་ཇུ་ལེ། དེ་རིང་ང་གསན་མཁན་ཀུན་ལ་ཀར་གིལ་ཌིས་ཊྲིག་གི་རྟེན་རྙིང་ངུན་ནི་སྐོར་ལ་གཟིགས་པ་ཞིག་ཅོ་ཅེས་ཨིན། ང་ས་ན་2000ན་ཕར་ལ་ལོ་15བསྟུད་དེ་ཀར་གིལ་རྫོང་གི་རྟེན་རྙིང་ལ་བརྟག་དཔྱད་ཅོས་པིན། ཀར་གིལ་ནི་ཇམ་མུ་ཀ་ཤི་མིར་ནང་ལ་ཚང་མའི་སང་སྔན་ལ་ནང་པའི་ཆོས་དར་མཁན་ཡུལ་ལྗོངས་མིང་ཅན་ཞིག་ཨིན་ནོག། སྤྱི་ལོ་མ་བྱུང་བའི་སྔོན་ལ་ཆོས་རྒྱལ་ཨ་ཤོ་ཀའི་དུས་ལ་ནང་བསྟན་འགོ་ཟུག་ཀ་ནོག། སྤྱི་ལོ་བརྒྱ་ཕྲག་གཉིས་པའི་ནང་ལ་ཆོས་རྒྱལ་ཀ་ནི་ཤེ་ཀའི་དུས་སུ་ཁ་ཆུལ་གྱི་རྒྱལ་པོ་ཁ་མེན་དཱ་རའི་སྲས་སུ་རེན་དཱ་རས་སུ་རུ་ལུང་པའི་ཕུ་ནུན་ཀུན་གངས་རིའི་འདབས་སུ་གངས་རི་དང་ནགས་ཚལ་སྤང་ལྗོངས་རྒྱས་པ་བྲང་མགོ་ཡོག་མ་ལ་སུ་རེན་དཱ་ར་བི་ཧ་ར་ཟེར་བའི་དགོན་པ་ཞིག་བཞེངས་ཀ་ནོག། རི་དེ་ལ་ཡུལ་མི་ཚང་མས་དག་སའང་དགོན་པ་ཟེར་ར་ནོག། ཨ་ཤོ་ཀའི་དུས་སུ་བཞེངས་པའི་ཁ་ཆུལ་གྱི་པན་དྲ་ཐན་དགོན་པ་དང་བྲང་མགོ་གི་དགོན་པ་འདི་ནི་ཀ་ཤི་མིར་ནང་ལ་དགོན་པ་དང་པོ་རང་ཨིན་ནོག། ཡང་ཉེ་འཁོར་དུ་བྲག་ལ་སངས་རྒྱས་ཀྱི་སྐུ་ཁ་ཅིག་དང་མ་ཎི་ཡིག་དྲུག་སོགས་མང་པོ་ཡོད། བོད་རྒྱལ་གཉའ་ཁྲི་བཙན་པོའི་བརྒྱུད་པ་རྒྱལ་ཐོག་དགུ་པ་གཉའ་ཁྲི་བཙན་ཕེབས་ནས་རྒྱལ་སྲིད་བསྐྱངས་པས་ཡུལ་མིང་བོད་རིགས་ཐོགས། ད་ལྟ་ཟུར་ཆགས་ནས་རྒྱལ་རབས་ནང་དུ་སྤུ་རིགས་ཟེར་ཏེ་བྲིས་རུག། གཉའ་ཁྲི་བཙན་གྱིས་དགོན་པ་དང་ཉེ་མོར་ནམ་སུ་རུ་ཟེར་བའི་རི་ལ་མཁར་བརྩིགས་ཏེ་སྲིད་བསྐྱངས། མཁར་གྱི་མིང་ལ་བྱུ་རུ་མཁར་ཟེར་འདུག། ཀར་གིལ་ན་མཁར་རྙིང་ཤོས་ཨིན་ནོག། རྟིང་ན་དེའི་རྒྱལ་རྒྱུད་རྣམས་ཀྱིས་དཀར་རྩེ་ཡང་རྩེ་མཁར། དཀར་གྱི་མཁར། དཀར་པོ་མཁར། བ་སྐྱུམ་གླང་སྐོར་མཁར། བ་ཁ་སུམ་རང་མཁར། ཕོ་དཀར་མཁར་བརྩིགས་ཏེ་ནང་བསྟན་ཆེས་ཆེར་དར་བར་བྱས། སུ་རུ་དཀར་རྩེ་རྒྱལ་པོ་ཆོས་སྐྱོང་རྣམ་རྒྱལ་ནས་གསེར་འོད་མདོ་སྡུད་པ་རྡོ་རྗེ་གཅོད་པ་བརྒྱད་སྟོང་པ་སོགས་ཕྱག་དཔེ་མང་པོ་ཞིག་བྲིས་ཀ་ནོག། པོ་ཏི་ཡིན་ན་བརྒྱད་སྟོང་པ་སོགས་ལག་བྲིས་དཔེ་ཆ་མང་པོ་ཞིག་ཟངས་དཀར་ལུང་ནག་རང་འདོམ་དགོན་པ་ཟངས་དཀར་ཡུལ་ལང་སོགས་ལ་མཇལ་རྒྱུ་ཡོད། ཤོག་གྲངས་80ཡོད་པའི་ཤམྦྷ་ལའི་ལམ་ཡིག་དང་རྡོ་རྗེ་གཅོད་པ་བཛྲ་གུ་རུའི་ཕན་ཡོན་སོགས་ལག་བྲིས་དཔེ་ཆ་མང་པོ་ཞིག་བྲིས་མ་མང་པོ་ཞིག་དག་སའང་ཀར་གིལ་དུ་མུན་ཤི་ཨ་ཟིས་བྷཊ་མིའུ་ཟིམ་ནང་ལ་མཇལ་རྒྱུ་ཡོད་དེ་ཨིན་ནོག། ཆོས་སྐྱོང་རྣམ་རྒྱལ་གྱི་སྲས་བློ་བཟང་ཟླ་བ། ཁོང་སྲས་པོ་བློ་བཟང་ཟླ་བ་ཟེར་རྒྱལ་པོ་ཨིན་ནོག་ལེ། ཀར་གིལ་པས་ཁོང་མཚན་ལ་ཨ་བུ་དྲུང་པ་ཞུ་ཡོད་ནོག། ཡུལ་ལུ་ཚང་མས་ཁོང་ཨ་བུ་དྲུང་པ་ཞུ་རུག། ཤར་སྒོ་ལའི་དགོན་པ། མུལ་བའི་དགོན་པ། བ་ཁའི་རྒྱལ་དགོན་པ་སོགས་བཞེངས་ཀ་ནོག། དགོན་པ་ཚང་མའི་ནང་ལ་ཨ་བུ་དྲུང་པའི་འདྲ་སྐུ་བཞུགས་ཏེ་འདུག། ད་རྡོ་སྐུ་རྣམས་ཀྱི་སྐོར་ལ་ཙ་པིག་ཞུ་ན་ལེ། བྲག་ལ་རྡོ་སྐུ་བཞེངས་ཅེས་གོ་མ་བརྒྱ་ཕྲག་གསུམ་པ་བཞི་པའི་ནང་ལ་ཨབ་གྷ་ནི་སི་ཐན་གྱི་གན་དྷ་རར་དར་ཏོག། དེ་ནས་བརྒྱ་ཕྲག་ལྔ་པའི་ནང་ལ་རྒྱ་གར་བྱང་ཕྱོགས་ས་ཝད་ཅི་ལས་གིལ་གིད་ཁ་ཆུལ་དང་ཀར་གིལ་སྐར་རྡོ་སོགས་ལ་གན་དྷ་རའི་བཟོ་དར་ནས་དཀར་རྩེ་ནང་པའི་རྒྱལ་པོ་རྣམས་ཀྱིས་དུས་རབས་ལྔ་པར་མུལ་བའི་བྱམས་པ་དཀར་རྩེ་བྱམས་ཆེན་བཞེངས་ཀ་ནོག། དེ་ན་ནང་དུས་མཉམ་ཞིག་ག་སོད་ཀྱི་རྒྱལ་པོ་གྲགས་པ་ཞུ་མཁན་པོས་སོད་ཨ་པ་ཏི་བྱམས་པ་ཕུཊ་21པ་མཐོ་ཚད་པོ་བཞེངས་ཀ་ནོག། རྒྱལ་པོ་ཡང་ན་ཀར་གིལ་པ་ཇོ་ཟེར་ནོག། རྒྱལ་པོ་ལ་ཇོ་ཡི་བཞེངས་མཁན་ཡིན་པས་ཡུལ་མི་ཚང་མ་དག་ས་དེ་བོ་ལ་གྲགས་པ་ཇོ་ཟེར་ར་ནོག། འདིའི་སྐུ་ཚང་ཀ་བ་མི་ཡན་གྱི་རྟེན་གྱི་སྟེང་ན་ཨང་གཉིས་པ་ཡིན་ནོག། ཀར་གིལ་དུ་བྲག་ལ་སྐུ་བཞེངས་སྲོལ་བརྒྱ་ཕྲག་ལྔ་པ་ནས་བརྒྱ་ཕྲག་ལྔ་པའི་བར་ཡིན་ནོག། བརྒྱ་ཕྲག་བརྒྱད་པའི་ནང་ལ་ལང་ཀ་རྩེ་རྒྱལ་པོས་སྐྱིད་མར་རྩེ་ཡུལ་སྟོད་ལ་བྲག་ཞིག་ལ་སྤྱན་རས་གཟིགས་ཕྱག་དྲུག་པ་འགྲོ་བ་དྲུག་སྒྲོལ་དང་། རྒྱལ་སྲིད་སྣ་བདུན་དང་ཨོཾ་ཨཱཿཧཱུྃ་དང་བོ་དྷི་ཆེ་བརྗོད་སོགས་མང་པོ་ཞིག་བྲིས་ཏེ་འདུག། ཀར་གིལ་ནས་ཀི་ལོ་མི་ཊར་33རིང་དུ་ཟངས་དཀར་ལ་ཆ་སའི་ལམ་མི་ཀ་ཡོད་དེ་ཡིན་ནོག། ལམ་མི་གཡོན་ཕྱོགས་ལ་ཡོད་དེ་ཡིན་ནོག། ཡང་ལང་ཀ་རྩེའི་རི་རྒྱུད་དང་བ་རུའི་རི་རྒྱུད་དུའང་རྡོ་སྐུ་རེ་བཞུགས་ཏེ་ཡིན་ནོག། དྷ་རས་ཀྱི་སྟག་ལྕགས་ཡུལ་དུ་རྡོ་རིང་ལྔ་ལ་སྤྱན་རས་གཟིགས་ཕྱག་བཞི་པ་དང་རྒྱལ་བ་བྱམས་པའི་སྐུ་རྟ་འཁོར་ལོ་སོགས་སྐུ་བདུན་ཡོད་པ། བརྒྱ་ཕྲག་བརྒྱད་པའི་ནང་ལ་གུ་རུ་རིན་པོ་ཆེའི་དྲན་རྟེན་དུ་པ་སྐྱུམ་གྱི་ཇོ་བ་སྟག་དཔལ་ལྡན་དང་རྒྱལ་མོ་སེར་སྐྱ་མུ་ཏིག་ནས་བཞེངས། རྒྱལ་པོ་དང་རྒྱལ་མོ་ལ་སྤུ་རིག་པས་ཇོ་ཇོ་མོ་ཟེར་བས་ཡུལ་མི་ཚང་མས་དྷ་རས་ཀྱི་རྡོ་སྐུ་ལ་ཇོ་ཇོ་མོ་ཟེར་ར་ནོག། ཡང་ཧེ་ནས་ཀྱི་བྲག་ལ་རྡོ་སྐུ་ཞིག་དང་། འཇིག་རྟེན་པར་རྒྱུ་ཟེར་སའི་ལུང་པའི་ཕུ་ན་ བྲག་ལ་རྡོ་སྐུ་ཡོད་དེ་ཨིན་ནོག། མུན་འགྲིག་ཀུན་རིག་ལྷ་ཁང་རྙིང་པ་དེ་ནི་ལོ་ཙཱ་བ་རིན་ཆེན་བཟང་པོས་བཞེངས་ཁན་ཨིན་པ་Archaeological Survey of Indiaས་ངོས་འཛིན་ཅོས་ཏེ་ཨིན་ནོག། ཅིག་ཏན་ཁང་རལ་དུ་མཆོད་རྟེན་རྙིང་པ་ཅིག། ཅིག་ཏན་གུར་དཀར་ཆེ་ཟེར་ས་ལ་མ་ཎི་བཀའ་འབུམ་ཅིག། ལུང་ཀྱོག་ཏུ་མཆོད་རྟེན་རྙིང་པ་ཆེན་པོ་ཞིག། ཀུག་ཤོ་ཨ་ཆ་སའི་རི་ལ་མཆོད་རྟེན་ཞིག་དང་ཅིག་ཏན་སྒང་ལ་ལོ་ཙཱ་བ་རིན་ཆེན་བཟང་པོས་བཞེངས་པའི་ལྷ་ཁང་རྙིང་པ་ཉམས་ཆག་ཏུ་སོང་སྟེ་འདུག། མུལ་བའི་བྱམས་པ་དང་དཀར་རྩེ་བྱམས་པ་2012ནང་མ་རིས་ཟླ་བའི་ནང་ལ་ཀ་ཤི་མིར་གྱི་རྟེན་རྙིང་ངི་ཐོ་ Protected Monument ཆེ་ནང་ཆུད་དེ་ནོག། ཡང་ཇུན་ནི་ཚེས་པ་2་2013མ་ཨ་པ་ཏི་བྱམས་ཆེན་པོ་Protected Monument ནང་ཐོའི་ནང་ཆུད་དེ་ཨིན་ནོག། ཡང་བྲག་ལ་མཆོད་བརྗོད་མང་པོ་བརྐོས་ཏེ་མཐོང་རྒྱུ་འདུག། མུལ་བའི་བྲག་ལ་དཀར་རྩེ་རྒྱལ་པོ་རྒྱལ་འབུམ་སྡེས་དམར་མཆོད་བཀག་པའི་སྐོར་འདུག། སོད་ཡུར་བ་ལྟག་གི་བྲག་ལ་བརྒྱ་ཕྲག་15པའི་ནང་ལ་རྒྱལ་པོ་ཚེ་རིང་མ་ལིག་དང་རྒྱལ་པོ་སུལ་ཏན་མ་ལིག་ནས་སྟོན་ཐོག་སྨིན་པ་དང་སྙེ་མའི་ཕུད་སྲུབ་ལས་སྐབས་སུ་ཡུལ་ལྷ་ལ་ཕུལ་དགོས་ཟེར་ཏེ་བཀའ་ཁྱབ་ཞིག་བྲིས་ཏེ་འདུག། ཁ་རུལ་བྲག་ལ་བལ་ཏི་སྟན་གྱི་ས་མཚམས་སྐོར། མདའ་རས་ཀྱི་བྲག་ལ་ཁ་ཆུལ་གྱི་ས་མཚམས་སྐོར། བ་ཏི་ལིག་འདམ་བུ་ལུང་པའི་བྲག་ལ་བལ་ཏི་སྟན་དང་ལ་དྭགས་སི་ས་མཚམས་སི་སྐོར་ལ་བྲག་ག་བྲིས་ཏེ་འདུག། སན་ཇག་དོན་གྱི་བྲག་ལ་འབྲོག་ཡུལ་དང་ལ་དྭགས་སི་ས་མཚམས་ཀྱི་སྐོར་དང་། ཡང་བྲག་བརྐོས་ཡི་གེ་མང་པོ་ལ་ལམ་བཅོས་པའི་སྐོར་དང་། རི་ལུང་ས་མཚམས་དང་ར་མ་ཁྱེར་སའི་ལམ་ལ་སུས་ཀྱང་ས་ཀྱད་ཟུམ་མི་ཆོག་ཟེར་ཏེ་རྒྱལ་པོའི་བཀའ་ཁྱབ་བྲིས་ཏེ་འདུག། འདིའི་ལོ་རྒྱུས་ལ་བརྟག་དཔྱད་བཅོ་ན་བོད་རིགས་ཀྱི་རྒྱལ་རབས་རྙིང་པ་ཁུངས་ལྡན་ཞིག་བྲིས་ཉན་ཅེས་ཨིན་ནོག། མཁར་རྙིང་པ་རྣམས་ཀྱི་སྐོར་ཞིག་ཟུར་པ་ཞིག་ཞུ་ན། དཀར་ཡུལ་དུ་ཚང་མའི་སང་མཁར་རྙིང་པ་སོད་ཨ་པ་ཏི་དང་ཡུར་བ་ལྟག་གི་རི་མཐོན་པོ་ཞིག་ལ་ཡོད། དག་ས་སང་ལོ་2500འི་སྔོན་ལ་གིལ་གིད་དང་བལ་ཏི་ཡུལ་ལ་བོད་ཆོས་དར་དུས་རྩིགས་ཀ་ནོག། དེ་ཙོགས་མཁར་ཞིག་ཁྲིག་སེ་རམ་བི་པུར་དང་སྟག་ལང་ཤ་བར་གྱི་རི་ལ་འདུག། མཁར་གྱི་མིང་ལ་སྟག་སྣ་དཔལ་གྱི་གྲོང་ཁྱེར། རྒྱལ་པོའི་མིང་ལ་གཟི་བརྗིད་རྒྱལ་པོ་ཟེར་ར་ནོག། དེ་རམ་བི་པུར་ལ་ཡོད་སའི་མཁར་རྙིང་པ་ལ། དག་ས་ཁྲིག་སེ་པ་ས་ནམ་མོ་ཏི་ཟེར་ར་ནོག། ཡུར་བ་ལྟག་གི་མཁར་གྱི་མིང་བལ་ཏི་ཧྲང་རྫོང་ཟེར་འདུག། རྒྱལ་རབས་སི་ནང་། དག་ས་དཀར་ཡུལ་པས་པ་སར་མཁར་ཟེར་འདུག། བོད་ཀྱི་རྒྱལ་པོ་ཁྲི་སྲོང་ལྡེ་བཙན་ཡབ་སྲས་གཉིས་ཀྱི་དུས་ལ་བལ་ཏི་ཡུལ་ལ་སྲིད་བྱེད་དུས་བོད་ཀྱི་དམག་མི་འདུག་ས་ཞིག་ལ་གྱུར། འོ་དེ་མཁར་རྙིང་པ་བོ། མཁར་གྱི་རིང་བཞེངས་ས་ཀི་ལོ་མི་ཊར་2རེ་འདུག། ནང་མིག་1000འདུག། དེ་ནེ་དེ་ན་གསང་སྤྱོད་ཙོགས་པོ་50འདུག། མཐའ་གྱང་སྐོར་ཏེ་འདུག། དམག་མི་10000དུས་གཅིག་གཅིག་ག་འདུག་ཉན་ཆ་ཡོད་དེ་ཨིན་ནོག། དེ་མཁར་བོ་མ་རྙིང་པ་ཨིན་ཐིག་འདུག། དེ་ནེ་དེ་མཁར་བོ་སོ་ལང་སོ་ཏེ་ར་ཏར་ཡང་1675ནང་ལ་དྭགས་སི་དམག་དཔོན་ཤཱཀྱ་རྒྱ་མཚོའི་དུས་པ་བལ་ཏི་སྟན་ན་མཉམ་པོ་དམག་ཅིག་སོང་པ་སང་འོ་དེ་དུས་པ་ཉམས་ཆག་སོང་ཀ་ནེ་ཡང་ལོ་རྒྱུས་སི་ནང་བྲིས་འདུག། བརྒྱ་ཕྲག་དགུ་པའི་ནང་གིལ་གིད་ཀྱི་རྒྱལ་རྒྱུད་ཁྲ་ཁྲ་ཁཱན་ཤོར་ཏེ་ཡོང་ནས་དར་གོ་དང་ཀུག་ཤའི་ཡུལ་བཙུགས། དར་གོའི་ཉེ་འཁོར་དུ་ཀྲོ་ལོན་མཁར་ཡང་ན་ཏི་སུག་དང་གངྒཱ་སུག་གི་མཁར་ཟེར་བ་ཞིག་བརྩིགས། ཡང་ཀུག་ཤའི་རི་ལ་སྲིད་པ་འདུག་སའི་ཀྲོ་ཀྲོ་མཁར་པ་ཀྲོ་མཁར་ཟེར་སའི་དམག་སྒར་གཉིས་བརྩིགས་ཀ་ནོག། འོ་དེ་གིལ་གིད་དེ་རྒྱ་ནང་སང་རྒྱལ་པོ། བོན་པོའི་དམག་སྒར་རྙིང་པ་ཞིག་ཅིག་ཏན་ཤ་ཀར་དང་སན་ཇག་གི་བར་གྱི་བོན་པོ་ཡུལ་ཟེར་བ་ལ་ཡོད་དེ་ཨིན་ནོག། ཁྲ་ཁྲ་ཁཱན་ཅིག་ཏན་དུ་སོང་ནས་དབང་བྱེད་དུས་ཁོང་གི་རྒྱུད་པ་རྒྱལ་པོ་ཚེ་རིང་མ་ལིག་གིས་ཅིག་ཏན་གྱི་མཁར་བརྩིགས་ཀ་ནོག། དེའི་སྲས་རྒྱུད་རྣམས་ཀྱིས་སོད་ཀྱི་ཕི་ཀར་མཁར་དང་མཁའ་འགྲོ་མཁར་བརྩིགས་ཀ་ནོག། ད་སོད་དེ་ནང་མཁར་གཉིས་ཡོད་དེ་ནོག། ཅིག་ཏན་ནི་མཁར་རྒྱུད་པ་ནི་རྒྱལ་པོའི་རྒྱུད་པ་ནི་བརྩིགས་ཀ། 1970ཙམ་ལ་ཅིག་ཏན་མཁར་ཉམས་ཆག་སོང་། བརྒྱ་ཕྲག་17པའི་ནང་ལ་རྒྱལ་པོ་ཧ་བིབ་ཁཱན་གྱིས་པ་སྐྱུམ་གྱི་ཅུ་ལི་མཁར་བརྩིགས། དུས་མཉམ་ལ་དྭགས་རྒྱལ་པོ་ཉི་མ་རྣམ་རྒྱལ་གྱི་སྤུན་མཆེད་དོན་གྲུབ་རྣམ་རྒྱལ་ནས་ཧེ་ན་སྐུའི་མཁར་བརྩིགས། ཉི་མ་རྣམ་རྒྱལ་གྱི་སྲས་བཀྲ་ཤིས་རྣམ་རྒྱལ་ནས་མུལ་བའི་དངུལ་མདོག་མཁར་བརྩིགས་ཀ་ནོག། དཀར་རྩེ་རྒྱལ་པོ་དཀོན་མཆོག་ཤེས་རབ་བརྟན་གྱིས་ཕོ་དཀར་གྱི་ལྕགས་ཤང་མཁར་བརྩིགས་ཀ་ནོག། ལ་དྭགས་རྒྱལ་པོའི་མཁར་དཔོན་འདུག་ས་མདའ་རས་ཀྱི་ཕར་ཀ་ཡུལ་བུ་ལ་གུ་རུ་མཁར་དང་རྒྱལ་མོ་མཁར་ཟེར་རེ་མཁར་གཉིས་བརྩིགས་ཏེ་ཡོད་ཀྱག། མདའ་རས་ནེ་ཀི་ལོ་མི་ཊར་10པན་མདའ་རས་ལ་ཧིན་དི་ཀུ་རུ་པན་ཌའི་དུས་ཀྱི་དྲོ་པ་དི་ཀུན་ཟེར་བའི་རྫིང་བུ་ཞིག་ འདུག། དྷ་རོ་པ་ཏིའི་སྐུ་ཁྲུས་མཛད་ས་ཡིན་ཟེར་འདུག། ཡང་དྷ་ར་སྟེང་ཉེ་མོར་བིམ་བཊ་ཟེར་བའི་ཡུལ་ལ་ཧིན་དིའི་གནས་བིམ་བཊ་མཇལ་རྒྱུ་ཡོད་དེ་ཡིན་ནོག། མ་སྦྱིད་རྙིང་པ་རྣམས་ཀྱི་སྐོར་ཙ་པིག་ཞུ་ན། བརྒྱ་ཕྲག་15པའི་ནང་ལ་སྐར་རྡོ་ནེ་སེ་ཡིད་མ་ཧ་མད་ནུར་བགས་ཧ་ནུ་ཆོར་བ་ལར་བརྒྱུད་དཀར་ཡུལ་དུ་ཕེབས། ཁོང་ཤཱ་ཧམ་དན་གྱི་ཚ་བོ་དང་སློབ་ཕྲུག་ཡིན་ནོག། པུ་རིག་ཏུ་ཟླ་བ་དྲུག་བཞུགས་ནེ་ཨིས་ལམ་གྱི་ཆོས་སྤེལ་ཀ་ནོག། སོད་ཀྱི་རྒྱལ་པོ་ཨམ་རུ་ཅོ་མུས་ལིམ་ཆོས་ལུགས་ལ་བརྟེན་ནེ་མིང་མ་རིད་ཁཱན་བཏགས་ཀ་ནོག། མུས་ལིམ་རྒྱལ་པོ་དང་པོ་རང་ཡིན་ནོག། ཁོང་གི་ཚ་བོ་ཧ་བིབ་ཅོའི་དུས་ལ་མུལ་བེ་རུ་མ་སྦྱིད་བཞེངས། དུས་མཉམ་པིར་གོ་ལམ་དིན་གྱིས་བ་རུ་ཁན་ཀ་བཞེངས་ཀ་ནོག། ཏེ་མ་སྦྱིད་གཉིས་ཀ་མ་རྙིང་པ་ཞིག་ཡིན་ཀག། དུས་རབས་16པའི་ནང་ལ་མིར་སེ་ཡིད་ཧུ་སེན་ཤཱ་ཆོས་བཤད་ཕྱིར་པུ་རིག་ཏུ་ཕེབས། ཅིག་ཏན་དུ་སྐུ་གཤེགས་པ་དང་ཡོག་མ་མཁར་བུ་ལ་སྤུར་ཁང་ཡང་ན་ཨ་སྟ་ན་ཞུ་ནོག་ཀ་ཡུལ་པ་བརྩིགས། དང་པོ་རང་ཡིན་ནོག་ཏེ་ཨ་སྟ་ན་བོ། བ་རུའི་ཁན་ཀ་ནི་རྙིང་པ་དང་བྱིན་རླབས་ཅན་ཞིག་ཡིན་པས་ཕྱོགས་མང་པོ་ནེ་མཇལ་མི་མང་པོ་ཡོང་སྲོལ་ཡོད་དེ་ཡིན་ནོག། སུ་རུ་དཀར་རྩེ་རྒྱལ་པོ་ཀུན་དགའ་རྣམ་རྒྱལ་གྱི་སྲས་ཁྲི་རྣམ་རྒྱལ་ནི་དུས་རབས་17པར་སྐར་རྡོའི་རྒྱལ་པོ་ཤཱ་མུ་རད་ཀྱི་སྲིང་མོ་མུས་ལིམ་རྒྱལ་མོ་རྒྱལ་ཁ་ཏུན་བཙུན་མོ་ཞུས་ཀག། ཏེ་དུས་ཨ་ཁོན་མ་ཧ་མད་ཤ་རིབ་ཀྱང་དཀར་རྩེ་ལ་ཕེབས། རྒྱལ་ཁ་ཏུན་ནེ་དཀར་རྩེ་རུ་སླེབས་པ་དང་ཁྲི་ལ་ཁ་ཏུན་ཞུ་འ་ནོག་ཁོང་མཚན་པོ། ཁྲི་ལ་ཁ་ཏུན་གྱིས་ཁ་ཆུལ་ནེ་རྩིག་བཟོ་དང་ཤིང་བཟོ་མཁས་པ་ཁྱོངས་ཏེ་མཁར་གྱི་ལྟག་སྒོ་ཡང་ན་གེཊ་གི་མདུན་དུ་མ་སྦྱིད་དང་མ་ཏམ་ས་ར་བརྩིགས། ཨ་ཁོན་མ་ཧ་མད་ཤ་རིབ་ཀྱིས་སྦལ་ཏི་ཡུལ་ནེ་ཤིང་བཟོ་མཁས་པ་མ་དི་ཤི་ག་རི་ཟེར་བ་ཁྱོངས་ནེ་དཀར་རྩེ་མཁར་གྱི་ཇུ་ཚོ་རྐྱང་ཁུང་ཟེར་ས་ལ་མ་སྦྱིད་བརྩིགས། འདིའི་མ་སྦྱིད་གཉིས་ཀ་སུ་རུ་དཀར་རྩེ་ནང་ལ་རྙིང་ཤོས་རང་ཡིན་ནོག། དཀར་རྩེ་མ་སྦྱིད་འབྲོག་རའི་དམག་གིས་སྐྱོན་བཅས་ཀྱང་རྟིང་ན་ཡུལ་མིས་ཉམས་གསོ་བཅོས་ཏེ་མ་སྦྱིད་ཀྱི་ཀ་བ་དང་ཀ་ཞུ་རྙིང་པ་མཐོང་ཆོས་སུ་འདུག། རྐྱང་ཁུང་གི་མ་སྦྱིད་རྙིང་པ་ད་ལྟ་ཡང་སྔར་བཞིན་ཡོད་དེ་ཡིན་ནོག། ཁྲི་ལ་ཁ་ཏུན་གྲོངས་པ་དང་རྒྱལ་པོའི་མ་ཞིང་གི་དཀྱིལ་དུ་སའི་མེན་ཏོག་གི་ཁྲོད་དུ་སྤུར་ཁང་ཡོད་པ་ལ་ཉམས་གསོ་བཅོས་ཏེ་རྡོ་ཀ་མ་རུ་ལ་རིང་ཞེང་ཕུཊ་8ཡོད་པ་སྤང་དང་མེན་ཏོག་གི་ཁྲོད་དུ་འདུག། འདི་ནི་སུ་རུ་དཀར་རྩེ་དྲན་རྟེན་རྙིང་པ་རང་ཡིན་པས་དཀར་རྩེ་བྱམས་ཆེན་དང་ཉེ་མོར་མེ་ཏོག་གི་སྐོར་ཏེ་ཡོད་དེ་ཡིན་ནོག། ཁྲི་ལ་ཁ་ཏུན་ལ་སྲས་གཅིག་མ་གཏོགས་མེད་པ་སང་ཁོང་གི་མཚན་ལ་ཁྲི་སུལ་ཏན་ཅོ་ཞུ་འ་ནོག། ཁོང་ལ་ཆོས་བསླབ་པ་ལ་ཁ་ཆུལ་ནེ་སེ་ཡིད་མིར་ཧ་ཤིམ་དང་ཨ་ཁོན་ཕ་ཟིལ་ཁྱོངས་ཀ་ནོག། ཨ་ཁོན་ཕ་ཟིལ་དང་སེ་ཡིད་མིར་ཧ་ཤིམ་དཀར་པོ་མཁར་དུ་སྐུ་གཤེགས་པ་དང་ཨ་སྟ་ན་རྒྱལ་པོའི་མ་ཞིང་གི་དཀྱིལ་དུ་བརྩིགས། འདི་ཨ་སྟ་ན་དཀར་ཡུལ་སྒང་པའི་ནང་མིང་ཅན་ཡིན་པས་གཟའ་ཕུར་བུ་དང་གཟའ་པ་སངས་ཉིན་མཇལ་མི་མང་པོ་ཡོང་སྲོལ་ཡོད་དེ་ཡིན་ནོག། མཁར་འོག་བྲག་ལྡན་ཞིག་ལ་རྒྱལ་པོ་ཁྲི་སུལ་ཏན་ཅོའི་སྤུར་ཁང་ཡོད་དེ་ཡིན་ནོག། ཁྲི་སུལ་ཏན་ཅོས་ཚང་ར་ཡུལ་དུ་ལྟད་མོ་བཏང་སའི་ཤ་ག་རན་གཉིས་མང་དུམ་ལྕང་ར་དང་ན་རན་ལྕང་ར་བཅོས་ཀ་ནོག། ཡང་སུ་རུ་ལུང་པའི་རིའི་མཐོན་པོ་ཀུན་ལ་དམག་སྒར་བརྟན་པོ་བརྩིགས། ཡུལ་ཕྱོགས་ཚང་མ་ལ་མ་སྦྱིད་དང་མ་ཏམ་ས་ར་བཞེངས་ཀ་ནོག། མིང་ཅན་ནི་བློན་ཆེན་ཚ་ལེ་སྐུ་སྤྱི་དཔོན་ཨི་མམ་བ་ར་ཡིན་ནོག། 1982 ནང་ལ་ཉམས་གསོ་བཅོས། སྦལ་ཏི་ཤིང་མཁན་མཁས་པས་བཅོས་པའི་ཤིང་བཟོ་པན་ཇ་ར་སོགས་ནང་ཁུག་ན་མཐོང་རྒྱུ་ཡོད་དེ་ཡིན་ནོག། དཀར་ཡུལ་བ་ཟར་མདུན་དུ་ཡོད་པའི་ཁྲི་སུལ་ཏན་ཅོའི་མཁར་རྙིང་པ་འབྲོག་རའི་དམག་གི་དུས་ལ་ཉམས་ཆག་སོང་ཡང་དེའི་མཁར་རི་ཀ་དང་ཀ་ཞུ་མིང་ཅན་མུན་ཤི་ཨ་ཟིས་བཱད་མིའུ་ཟིམ་ནང་ལ་མཐོང་རྒྱུ་ཡོད་དེ་ཡིན་ནོག། དེ་ནས་རྟེན་རྙིང་སྐོར་མ་བསྡུས་པ་ཞིག་ཞུས་ཏེ་ཚང་མ་ལ་ཇུ་ལེ།